ܚܙܘܝܐ ܪܚܝܡܐ، ܫܠܘܡܐ ܐܥܠܝܟܘܢ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܘ ܟܢܠܝܕܢ ܕܘ YouTube ܠܦܠܩܐ ܡܚܝܐ ܘܟܠ ܡܕܐ ܒܚܝܐ. ܐܕܝܘܡܐ ܒܬܚܪܙܬܘ ܚܕܬܘ ܢܩܠܚܪܬܘ ܥܡܝܟܘܢܐ. ܐܘܪܚܐ ܕܝ ܬܚܪܙܬܝܕܝ ܐܕܝܘܡܐ ܥܡ ܢܘܪܘ ܝܘ، ܡܫܬܥܝܘܢܘ ܕܦܠܝܡܐ ܝܘ، ܘܒܥܝܢܝ ܙܒܢܘܬܐ ܡܩܕܡܘܢܘ ܕܬܚܪܙܝܘܬܐ ܝܘ، ܟܡܐ ܕܝܩܢܘܢܘ ܓܠܒܐ ܡܢܝܟܘ ܚܙܠܟܘ ܠܗ ܒܦܪܘܣ ܚܙܘܐ ܕܢ ܐܠܡܢ، ܐܠܘ ܒܠܟܐ ܠܘ ܟܘܕܥܝܬܘ ܕܟܕ ܝܘ ܣܘܪܝܘ ܝܘ. ܐܘܪܚܝܕܝ ܐܘ ܬܓܠܬ ܝܘ، ܬܘܡܝ ܩܣ ܚܢܐ. ܬܓܠܬ، ܫܠܘܡܐ ܐܥܠܘܟ ܘܒܫܝܢܐ ܐܬܬ ܠܘ ܟܢܠܝܕܢ ܘܚܨܝܚܝܬܘܢ ܐܕܝܘܡܐ ܣܓܝ ܕܟܬܣܝܡܝܢܐ ܬܚܪܙܬܘ ܥܡ ܚܕܘܕܐ. ܝܐ، ܒܫܝܢܐ ܘܒܫܠܘܡܐ ܢܘܐ، ܬܘܕܝ ܓܠܒܐ ܕܟܝܒܝܬܘܢ ܗܪܟܐ. ܝܐ، ܐܝܕܪ ܒܘܗܬ. ܬܘܕܝ ܣܓܝ، ܛܘܬܘܢܘ. ܗܬ ܟܠ ܡܕܐ ܛܘܘ ܟܡܠܟ، ܝܩܪܬܘ ܟܠܗ ܛܘܘܢ ܐܢ ܫܐ ܐܠܗ. ܟܠܗ ܟܡܣܠܡܝ، ܢܘܐ. ܟܒܥܘܢܘ ܡܘܕܥܐ ܕܪܘܚܘܟ ܗܘܐ ܒܪܘܕ ܡܢܗܬ، ܐܟܝܕ ܒܒܘܟ ܣܬܢܐ ܥܡ ܢܘܪܘ ܝܘ، ܟܘܒܝܢܐ ܠܗ ܐܫܠܘܡܝܕܢ ܡܪܟܐ، ܘܐܢ ܝܩܘܪܝܕܢ ܠܝܩܪܬܘ ܟܘܠܐ. ܡܘܕܥܐ ܕܡܢܗܬ؟ ܝܐ، ܒܫܝܢܐ. ܐܘܢܘ ܫܡܝ ܬܓܠܬ ܩܣ ܚܢܐ، ܒܒܝ ܓܘܪܓ ܥܝܣܐ ܝܘ، ܟܡܘ ܟܘܕܥܝ ܠܗ ܒܘܫܡܘ ܓܘܪܓ ܡܘܛܘܪ، ܓܘܪܓ ܩܣ ܚܢܐ، ܗܝ ܣܬܐ فنان ܝܘ، ܙܡܘܪܘ ܝܘ. ܒܠܐ. ܘܝܐ، ܡܝ ܦܪܒܘܢܐ، ܘܐܘܢܘ ܥܕܘ ܡܕܝ 12 ܐܫܢ̈ܐ ܟܘܢܘ ܒܟܘܠܢ، ܟܘܡܬܠܢܘ. ܒܠܐ. ܡܚܟܬ ܠܢ ܥܠ ܪܘܚܘܟ ܐܘ ܬܓܠܬ ܡܢ ܝܘ، ܬܘܡܝ، ܩܝ ܬܓܠܬ ܬܘܡܝ، ܐܝܕܪ ܒܘ ܣܡܠܘܟ ܐܝ ܨܢܥܬܐ، ܡܢ ܨܢܥܐ ܣܡܠܘܟ، ܟܡܘ ܫܢ̈ܐ ܩܪܐ ܠܘܟ، ܗܝܟܘ ܩܪܐ ܠܘܟ، ܘܒܬܪ ܕܘ ܐܬܝܢܐ ܠܦܠܝܡܐ ܕܡܫܬܥܐ ܠܘܟ. ܐܘܟܝ. ܝܐ، ܐܝ ܡܣܐܠܐ ܟܘܠܢ ܒܠܫ ܠܗ 2011 ܒܐܡܪܝܟܐ، ܐܘܠ ܫܬܘ ܕܪܣ ܠܝ تمثيل. ܠܐܢ ܟܘܢܐ ܩܐ ܟܪܘܚܡܢܘܐ أفلام ܕܐܡܪܝܟܐ ܙܬܪ ܡܢ ܐܠܡܢ. ܘܒܣ ܒܛܝܡܘ ܝܘ، ܡܘܚܐ ܒܣ ܫܬܘ ܒܐܡܪܝܟܐ، ܒܬܪ ܡܐ ܡܚܠܨܬ ܐܝ ܡܕܪܣܝܕܝ، ܕܥܪܢܘ ܠܟܘܠܢ، ܗܪܟܐ ܒܐܠܡܢܝܐ، ܘܕܪܣ ܠܝ ܬܪܬܝ ܐܫܢ̈ܐ. ܘܝܐ، ܝܥܢܝ 2014 ܡܚܠܨ ܠܝ ܐܝ دراسة ܕܘ تمثيل. ܘܡܘܙܒܢܢܘ ܟܘܫܘܓܠܢܘ ممثل، مذيع، ܘܟܠ ܡܕܐ، ܝܥܢܝ ܐܦܢܢܝܢ ܟܕܥܝ، ܝܥܢܝ، ܟܘܒܐ ܐܝܕܪ ܒܘ ܝܘ. professional ܟܘ ܡܫܬܥܬ، ܠܐ ܬܝܘܟܐ ܒܦܠܝܡܐ ܕܢ ܐܠܡܢܣܐ ܘܕܐ ܐܡܪܝܟܢܣܐ ܡܫܬܥܐ ܠܘܟ ܡܕܐ؟ ܝܐ، ܝܥܢܝ، ܐܝ ܡܣܐܠܐ ܕܢ أفلام ܕܐ ܐܡܪܝܟܢ غير ܡܕܐ ܝܘ، ܚܕ ܙܐ ܒجنسية ألمانية ܠܐܡܪܝܟܐ ܠܝܒܐ ܫܘܓܠ ܒܘ Studentenvisum. ܠܐܢ فيزا ܝܘ، ܒܣ ܚܟܝ ܒܕܘܪܣ. ܒܣ ܐ professional jobs ܕܣܝܡܝ ܠܝ ܗܪܟܐ ܒܐܠܡܢܝܐ، ܟܠܗ professional ܘܢ. ܘܝܢ. ܠܘ ܟܠܗ، ܟܠܗ، طبعا، ܒܩܡܝܬܘ ܟܝܟܐ ܟܡܘܝܬ ܟܠ ܫܘܓܠܘ. ܒܣ ܒܬܪ ܚܟܝܘܠܘ ܘܟܝܒܐ ܣܘܝܡ ܟܝܟܐ ausfiltern، ܐܝܢܐ ܫܘܓܠܘ ܟܡܘܝܕܢܘ ܐܝܢܐ ܠܘ. ܗܘܟܐ ܝܘ. ܐܝܕܪ ܒܘ ܐܬܬ ܥܠ ܐܘ ܪܢܝܘ ܕܡܢܩܬ ܐܝ ܨܢܥܬܐ ܬܓܠܬ؟ ܝܥܢܝ ܒܝܢ ܕܐ ܣܘܪܝܘܝܐ ܝܢܐ ܩܕ ܚܝܪܝܢܐ ܒܘ ܙܘܝܕܘ، ܟܪܚܡܝ ܕܗܘܢ ܐܘܩܬܐ، ܕܟܝܬܪ، بيلوت ܘܡܕܘܢܐ ܗܘܟܐ، ܝܥܢܝ ܐܘ تمثيل، ܐܘ ܡܣܪܚܘ، ܐܘ ܐܦܠܝܡܐ، ܐܘ ܡܩܕܡܘܢܘܬܘ ܗܘܟܐ ܢܘܩܘܨܐ ܝܢܐ ܟܡܐ ܕܝܩܢܘܢܘ. ܗܬ ܐܝܕܪ ܒܘ ܐܬܬ ܥܠ ܐܘ ܪܢܝܢܘ؟ ܝܐ، ܐܘܢܘ ܢܥܝܡܘ ܡܪ، ܟܘܢܐ ܩܐ ܟܪܘܚܡܢܘ ܣܡܢܘ ܚܕ جلقات ܥܡ ܢܚܘܢܘܢܝܕܝ، ܐܢ ܢܥܝܡܐ. ܘܝܐ، ܦܐܫ ܒܡܝܚܝ ܘܟܬܠܢ ܘܣܬܢܐ Theater AG، ܝܥܢܝ ܟܬܘܐ مسرحية ܒܡܕܪܣܝܕܝ، ܐܝܡܬ ܟܬܘܝܢܘ ܒܘ صف ܕܐ ܚܡܫܘ، ܕܐ ܐܫܬܘ، ܕܐ ܫܒܥܘ ܗܘܟܐ. ܘܡܚܣ ܠܝ ܕܟܘܣܡܢܘ ܐܝ ܒܪܝܐ، ܝܥܢܝ، ܕܘ تمثيل، ܘܒܠܫ ܠܝ ܣܡܢܘ workshops، ܘܗܘܟܐ ܦܐܫ ܗܘܐ ܒܗܘܢܝ. ܘܚܠܡܢܘ، ܝܥܢܝ، ܐܘܢ ܣܬܢܐ ܬܘܝܢܘ ܒܐܦܠܡ. ܘܐܝܐ ܩܪܬܘ ܐܝܕܪ ܒܘ ܡܩܕܡܐ ܝܢܐ ܩܕ ܡܠܘܟ ܐܘܢܘ ܓܕ ܙܝ ܡܫܬܥܝܢܘ ܦܠܝܡܐ، ܓܕ ܘܝܢܘ ܡܫܬܥܝܢܘ ܡܬܠܘܢܘ، ܐܝܐ ܩܪܬܘ ܥܡܘܟ ܘܝܢܐ ܐܘ ܡܩܒܠ ܕܝܕܘܟ ܘܝܢܐ؟ ܝܐ، Gott sei Dank، ܚܟܘܡܪ ܒܘ ܐܠܡܢܝ، ܒܒܝ ܣܬܐ ܙܡܘܪܘ ܝܘ. ܟܘ ܡܫܬܥܐ ܕܘܪܘ ܪܒܘ ܡܕܢܐ. ܒܣ ܐܝܡܝ ܒܒܝ ܡܪܗ ܗܘܐ، ܝܥܢܝ، ܒܘ ܢܘܩܘܨܘ ܡܚܠܨ ܐܘ Abitur ܕܝܕܘܟ، ܐܘ Fachabitur، ܝܥܢܝ ܐܝ بكالوريا. ܒܠܐ. ܘܒܬܪ ܟܝܒܘܟ ܣܝܡܬ، ܝܥܢܝ، ܐܘ تمثيل ܘܠܐ ܡܢܕܝ بعد. ܒܣ erstmal، ܝܥܢܝ، ܗܬ ܣܡܠܘܟ ܨܢܥܐ، ܒܠܐ. ܣܡܠܘܟ ܨܢܥܐ ܘܒܬܪ ܗܕܝ ܡܕܠܘܟ ܗܢܘ ܚܕ weiter Job، ܝܥܢܝ ܫܘܓܠܘ ܕܬܪܝ ܐܘ ܚܕ ܒܬܪ ܟܡܢܩܐ ܡܢ ܕܪܘܚܡ. ܠܐ ܬܝ ܗܘܟܐ؟ ܐܝ ܗܘܟܐ، ܝܥܢܝ، ܐܘ تمثيل ܓܒܝ an erster Stelle ܝܘ، Priorität. ܝܠܦܢܘ، ܝܥܢܝ، Wirtschaft und Verwaltung، Administration، ܗܘܟܐ ܡܕܘܢܐ، ܝܥܢܝ. ܚܕ ܕܘ ܬܘܐ ܠܗ ܫܘܓܠܘ، ܟܠܢ ܩܐ ܩܘܝܬܐ ܛܥܡܘ ܫܘܓܠܘ. ܬܘܐ، ܝܥܢܝ، im Fall der Fälle، ܚܕ ܠܘ ܬܘܐ ܠܗ ܫܘܓܠܘ ܟܕ ܟܬܝܘ، ܝܥܢܝ، ܒܘ تمثيل ܢܩܘܬܐ، ܘܠܐ ܟܝܬܘ فترة ܚܕ ܠܘ ܩܘܝܬ ܠܗ ܫܘܓܠܘܢܐ. ܟܝܬܘ ܢܩܘܬܐ ܬܪܬܝ ܝܪ̈ܚܐ ܕܠܝܬܘ فيلم، ܘܠܐ ܕܠܝܬܘ مسلسل، ܘܚܕ ܟܠܘܙܡ ܚܘܙܐ، ܝܥܢܝ، ܕܩܘܝܬ ܠܗ ܟܠܘܐ، ܗܘܟܐ ܝܘ. Normalerweise، ja، ܚܕ ܩܘܝܬ ܠܗ ܕܡܝܢܐ ܫܘܓܠܘ ܒTV-Serie، ܬܘܢ ܕܡܝܢܐ ܝܪܚܘ ܦܠܓܐ، ܝܥܢܝ soap opera. ܟܘ ܩܘܝܬ ܠܗ ܓܠܒܐ ܟܠܘܐ، ܘܒܬܪ ܚܕ ܟܘ ܗܘܐ ܠܗ ܕܝܣܐ فترة ܕܠܝܬܘ ܡܕܐ، ܘܚܕ ܟܠܘܙܡ ܚܘܙܐ ܐܝ balance. ܟܣܝܡܐ ܕܢܝܚܬܘ ܟܠܢܐ ܩܐ Pause. ܟܠܘܙܡ ܐܝ ܢܩܝܐ ܒܢܩܠܚܕܘ ܩܘܝܬ ܠܘܟ ܠܫܢܘܙܐ ܒܢܘܐ ܟܠܗ ܙܘܙ̈ܐ، ܕܩܘܕܪܬ ܥܝܫܬ ܡܢܝܗܝ ܣܬܢܐ. ܐܝܕܪ ܒܘ ܗܬܐ ܬܘܟܐ ܦܨܝܚܘܝܐ ܘܗܬ ܒܘ ܡܕܐ ܕܡܢܩܐ ܠܘܟ، ܡܠܒܘܟ ܟܘ ܣܝܡܬ ܐܘ ܡܕܢܘ، ܐܝ صنعاثܐ؟ Ja. Fluch und Segen، ܝܥܢܝ، ܓܠܒܐ ܟܘܪܐ ܟܪܘܚܡܢܘ ܟܠ ܡܕܐ، ܒܣ حسب ܡܢ ܕܘܪܐ ܟܘܬܢ. ܘܡܫܓܠܟ ܗܘܐ ܣܬܢܐ ܐܘ ܥܕܢܐ ܥܠ ܐܘ ܐܫܡܘ ܕܡܝܢܐ ܬܓܠܐ ܬܘܡܝ، ܒܬܪ ܬܡܢܝܘ ܐܫܢ̈ܐ ܡܓܝܪ ܠܝ ܐܘ ܐܫܡܝ ܕܝ، ܝܥܢܝ ܣܡܠܝ، ܡܟܡܝ ܠܗ Künstlername. ܒܘ Ausweis ܕܝܕܝ، ܒܘ Passport. لأن ܚܕ ܟܡܬܥܪܦ ܥܠ 30 ܢܘܫ̈ܐ، ܟܢܐ ܩܕ ܚܘܙܐ film set ܚܕܬܘ. ܘܚܕ ܕܐܡܪ ܬܓܠܬ، ܘܠܐ ܬܓܠܬ، ܘܠܐ ܬܓܠܬ. ܚܕ ܟܠܘܙܡ ܡܛܥܪ ܐܫܡܐ ܟܢܐ ܩܕ ܬܠܘܬܘ ܟܘܪܐ. ܘܥܝܦܢܘ ܒܬܪ ܬܡܢܝܘ ܐܫܢ̈ܐ. ܘܡܘܩܡ ܡܓܝܪ ܠܝ ܐܫܡܝ. Ja، ܡܪ. ܡܫܝܠܝ ܗܘܐ ܠܘܟ ܕܡܝܢܢܝ ܕܟܥܒܕܬ ܥܡܝܗܝ ܡܢܗܬ ܡܝ ܟܘܗܬ ܡܢ ܐܫܡܘ ܟܬܠܘܟ ܬܓܠܬ، ܡܢ ܐܫܡܘ ܝܘ ܡܫܝܠܝ ܗܘܐ ܠܘܟ ܡܕܘܢܢܝ؟ ܐܝ، ܐܙܘ ܝܘܕܘ ܠܐ ܟܕܥܝ ܣܘܪܝܘܝܐ. ܗܘܟܐ ܝܘ. ܟܡܘ ܝܥܢܝ، ܟܡܣܬܓܪܒܢܘ، ܐܝܙܐ ܕܕܥܝ ܡܢ ܣܘܪܝܘܝܐ، ܐܣܘܪܐ ܘܕܐ ܐܪܡܝܐ. ܒܣ ܒܘܙܘ ܝܘܕܘ interessant ܝܘ، ܝܥܢܝ، ܐܠܝܗܝ. ܘܟܕ ܡܪܠܝ، ܝܥܢܝ، ܓܪܫ ܠܘܟ ܥܣܩܘܬܘ ܒܡܕܘܢܢܝ ܥܡܝܗܝ ܟܒܥܬ ܥܡ ܐܢ ܐܠܡܢ ܐܘ ܥܡ ܥܡ̈ܐ ܐܚܪ̈ܢܐ ܕܥܒܕ ܠܘܟ ܥܡܝܗܝ، ܓܪܫ ܠܘܟ ܥܣܩܘܬܘ ܟܡܚܝܣܬ ܗܘܐ ܪܘܚܘܟ ܐܘܢܘ ܒܓܪܘܦܬ̈ܐ ܟܕ ܢܘܟܪܘܝܐ ܝܢܘ ܐܘ ܟܕ ܥܕܐ team ܥܡ ܚܕܘܕܐ ܝܢܐ ܟܘ ܚܫܒܝ ܠܝ، ܝܥܢܝ ܚܕ ܡܢܝܗܝ ܝܢܘ؟ Ja. ܗܢܘ حسب ܐܝܢܐ Produktion ܝܘ. ܝܥܢܝ ܟܝܬܘ ܓܠܒܐ ܥܠܝܡ̈ܐ ܕܡܝܢܐ ܕܟܬܠܝ ܗܘܐ أفلام ܥܡܝܗܝ ܣܬܢܐ، ܗܢܘ ܠܐ ܟܚܘܙܢ فرق. ܒܣ ܕܡܝܢܐ ܗܢܝ ܥܬܝܩ̈ܐ، ܕܟܬܢܐ ܒܐ öffentlich-rechtliche، ܗܢܝ ܥܬܝܩ̈ܐ ܕܐܠܡܢܝܐ، ZDF، ARD ܘܗܘܟܐ. ܗܝܫ ܟܚܘܙܢ ܗܘܟܐ، ܗܢܘ ܢܘܟܪܘܝܐ ܝܘ، ܐܘ ܐܫܡܢܘ ܢܘܟܪܘܝܐ ܝܘ، ܕܘܒܝܢܐ ܠܗ ܕܘܪܘ ܢܘܟܪܘܝܐ. ܘܡܝܡܐ ܕܡܓܝܪ ܠܝ ܐܫܡܝ ܣܬܢܐ، ܘܗܢܘ ܐܒܥܢܘ ܕܡܪܢܘ ܡܥܒܕܘ، ܟܘܩܘܝܬ ܠܝ ܣܬܢܐ ܓܝܪ ܕܘܪܐ. ܝܥܢܝ، ܠܐ ܟܠܘܙܡ ܚܕ ܬܘܐ نازي ܕܡܝܢܐ، ܒܣ ܟܬܘܐ ܡܕܐ ܒܘ ܩܪܥܘ ܕܐܢ ܢܘܫ̈ܐ، ܕܚܘܙܢ ܐܫܡܘ ܢܘܟܪܘܝܐ، ܘܕܐ ܐܫܡܘ international، ܝܥܢܝ دعاية. ܠܐ ܬܝܘ ܓܝܪ ܡܕܐ، ܩܝ ܡܓܝܪ ܠܝ ܐܫܡܝ. ܘܕܐ ܣܡܠܝ ܠܝ Künstlername، ܐܫܡܘ فني، فنان؟ ܐܝ، ܐܡܢܘܪܘ، ܟܡܝܢܐ ܒܘ ܣܘܪܝܘܝܐ، ܐܡܢܘܪܘ، فنان ܒܘ عربي. Ja، ܡܕܘܢܢܝ ܟܘ ܡܫܬܥܢ ܕܘܪܘ ܟܘ ܡܬܝܩܢܘܢܘ، ܝܥܢܝ ܐܒܥܬ ܠܒܥܬ، ܐܝܢܐ ܩܕ ܗܘܐ ܚܕ ܐܠܡܢ، ܒܠܟܐ ܐܘܬܐ ܐܘ ܕܘܪܘ ܩܡܘܝܘ ܐܠܗ، ܐܝܢܐ ܩܕ ܚܘܙܢ ܐܘ ܐܫܡܘ ܕܝܠܘܢܘܝܬ ܒܠܟܐ ܚܕ ܡܝܟܘ ܟܘܬܐ، ܡܕܘܢܢܝ ܟܝܬܘ ܣܗܢ شخصات، ܟܘ ܡܫܬܥܢ ܕܘܪܘ، ܣܗܢ ܣܬܢܐ ܟܚܝܪܝ ܥܠ ܐܝ شخصية ܕܘܟ ܡܩܐ ܛܘܘ ܟܘ ܡܫܬܥܬ ܩܘܝܘ ܗܬ، ܢܝ ܬܪܘܐ ܐܘ ܕܘܪܢܘ ܠܘ ܬܓܠܬ، ܩܝ ܓܕܘܐ ܠܚܕ ܡܬܠܘ ܕܠܐ ܩܘܕܪ ܡܫܬܥܐ ܠܗ، ܘܣܗܢ ܣܬܢܐ ܟܘܬܐ ܒܩܡܝܬܘ ܠܐ ܬܪܘܐ ܐܠܡܢ، ܐܘ ܡܢܝ ܡܘܥܡܝ ܕܝ. ܗܢܝ ܗܢܝ ܝܥܢܝ. ܘܠܐ ܚܠܝܒܐ ܬܘܐ ܫܦܪ، ܡܝ starring role، ܝܥܢܝ ܡܘ Hauptdarsteller، ܡܘ بطل ܕܘ فيلم، ܗܘܟܐ ܣܬܢܐ، ܝܥܢܝ ܟܘܐ. ܟܝܬܘ ܓܠܒܐ Faktoren. ܫܪܘܪܐ. ܓܕ ܡܚܬܝܢܐ ܡܐ ܣܕܪܘ ܣܬܢܐ ܐܫܡܘ، ܓܕ ܡܦܪܓܝܢܐ ܥܠ ܗܢܐ ܦܠܩ̈ܐ، ܡܐ ܦܠܝܡ̈ܐ، ܡܐ ܡܕܘܢܐ ܕܣܡܠܘܟ، ܐܠܘ ܗܬ ܡܢ ܗܘܟܐ ܐܘ ܡܕܐ ܕܛܪܐ ܠܗ تأثير ܐܥܠܘܟ ܓܠܒܐ ܕܪܚܡܠܘܟ ܠܗ ܡܠܒܘܟ ܕܡܫܬܥܐ ܠܘܟ ܠܗ ܗܘܟܐ ܡܠܒܘܟ ܟܠܗ، ܟܒܥܬ ܟܬܘܐ ܓܠܒܐ ܪܚܫܘܢܘܝܘ، ܐܘ ܒܕܘܟܬܘ ܒܠܟܐ ܩܚܝܪܘܝܘ، ܐܘ ܗܢܘ ܐܪܚ ܫܢܟ ܐܝ ܕܪܒܘ ܩܘܕܪܬܘܐ ܪܚܫܬܘܐ ܝܠܢ، ܐܝ ܕܪܒܐ ܟܡܚܝܣܬܘܐ ܪܘܚܘܟ ܗܘܟܐ ܒܘ ܕܘܪܝܕܘܟ ܒܝܪܘ ܠܗ ܕܝܕܘܟ، ܟܡܐ ܕܗܢܘ ܓܠܒܐ ܛܘܘ ܣܡܠܝܠܗ ܘܗܢܘ ܒܠܟܐ ܠܘ ܓܠܒܐ ܛܘܘ ناجح ܥܡܝ. ܟܘܬܐ ܡܕܐ ܠܒܘܠܘܟ؟ ܒܝܠܗ صعبة ܝܘ، ܡܢ ܟܘܪܘ ܗܡܢܘ ܒܘ ܙܘܝܘܕܘ، ܐܝܕܐ ܕܠܘ ܬܘܢ ܓܠܒܐ ܩܫܝܐ ܒܘ script، ܒܘ Drehbuch. ܗܢܘ typisch ܕܡܝܢܐ ܠܢ ܐܠܡܢܝܐ. ܟܬܐ Drehbuch، ܟܬܐ ܐܘ ܟܬܘܒܐ، ܟܠܘܙ ܡܚܐ ܡܫܓܠܐ ܗܘܟܐ ܘܗܘܟܐ، ܘܗܢܘ ܝܥܢܝ ܡܕܐ ܠܬܝܘ صح ܘܠܬܝܘ ܛܘܘ، ܚܟ ܠܘܙܡ ܟܝܟܐ ܒܘ ܢܘܩܘܨܘ ܕܣܡܠܗ ܠܟܘܕ ܥܕܢܐ ܩܐ ܐܘ ܚܒܪܐ ܒܘ ܣܘܪܝܝܐ، dass man sich das mundgerecht macht. ܚܐ ܟܝܟܐ ܟܝܒܐ ܡܘܝܕ ܡܝ Persönlichkeit ܕܝܕܗ. ܐܝ، ܕܡܕܦܥܐ ܪܘܚܘܟ. ܐܝ. ܡܚܬ ܠܗ ܒܘ فيلم ܩܢܐ ܬܘܐ ܐܘ فيلم authentisch، authentic. ܠܘ؟ ܬܘܐ wahrhaftig. ܗܬ ܟܘܬܐ ܠܘܟ ܐܘ text ܟܠ ܡܕܐ ܟܠܘܙܡ ܡܠܚܬ مجبور ܥܠ ܐܘ text ܐܘ، ܠܐ ܬܝܘܟܐ ܠܐ ܒܘܟ ܢܦܩܬ ܡܢܗ. صح، صح، لأن ܕܡܝܢܐ ܐܘ partner ܕܟܡܫܬܥܢܘ ܥܡܗ ܗܝܣ ܟܠܘܙܡ ܕܘܕܥ ܐܝܡܐ ܟܡܕܥܪ ܐܥܠܝ. ܒܠܐ. ܒܣ ܝܥܢܝ ܟܡܘ ܚܒܪܐ ܚܐ ܟܝܒܐ، ܐܝܕܐ ܬܘܐ مخرج ܛܘܘ، ܟܘܡܪ ܝܥܢܝ ܟܡܘ ܚܒܪܐ ܟܝܒܘܟ ܗܢܬܐ ܝܥܢܝ ܡܫܓܘܠܬܐ، ܗܬ ܟܡܫܓܘܠܬܐ ܩܢܐ ܬܘܐ authentisch، ܩܢܐ ܬܘܐ. ܝܐ، ܡܢܝܘ authentisch؟ ܝܥܢܝ ܬܘܐ wahrhaftig. ܐܝ، ܗܝ ܢܩܝܘ ܛܘܛܪ، ܡܬܠܘ ܢܦܩ ܚܒܪܘ ܡܦܡܘܟ ܚܕ ܣܝܡܐ ܬܘ ܕܘܪܝܕܘܟ، ܒܠܟܐ ܠܐ ܬܝܘ ܒܘ text، ܒܣ ܐܝܢܐ ܩܠܐ ܕܟܡܬ ܠܗ ܡܠܩ ܠܗ ܥܡ ܐܘ ܕܘܪܝܕܘܟ، ܠܐ ܟܣܘܝܡ ܩܛܪܘ ܐܘ ܡܕܐ. ܐܡܐ ܐܝܢܐ ܩܐ ܡܫܓܠܘܟ ܡܕܐ ܐܚܪܢܐ ܕܠܬ ܠܗ علاقة ܒܘ ܕܘܪܐ ܕܟܡܫܬܥܬ، ܐܝܢܐ ܩܝܘ ܠܐ ܟܡܝܬܩܒܠ. ܝܐ، ܗܘܟܐ. ܘܗܢܘ حسب ܝܥܢܝ ܐܘ Produzent oder ܐܘ Regisseur ܡܢܝܘ. ܝܥܢܝ ܐܝܕܐ ܚܕ ܡܝܢܐ ܬܘܐ ܒܘ theater ܘܡܫܬܥܐ Shakespeare، ܛܡܘ ܚܐ ܠܐ ܒܐ ܡܓܝܪ ܐܗ ܚܒܪܐ، لأن Shakespeare، Shakespeare ܝܘ. ܘܐܗ ܚܒܪܐ ܟܠܘܙܡ ܡܫܓܘܠܝ ܟܬܢܐ ܟܬܝܒܐ ܝܥܢܝ. ܒܣ ܒܢ أفلام، حسب ܐܘ Produzent ܐܝ ܕܪܒܐ ܟܡܦܟܪ، ܚܐ ܟܝܒܐ ܟܝܟܐ ܡܓܝܪ. ܒܠܐ. ܘܗܬ theater ܣܬܐ ܣܡܠܘܟ، ܠܘ ܒܠܚܘܕܐ فيلم، theater ܣܬܐ. ܝܐ. ܗܝܢܐ ܝܘ ܐܠܘܟ ܒܣܡܬܪ، ܗܝܢܐ ܛܘܛܪ ܩܘܕܪܬ ܡܚܬܬ ܪܘܚܘܟ ܗܘܟܐ ܕܡܬ ܗܢܘ ܬܡ ܐܠܝ ܒܣܡܬܪ ܝܘ. ܐܘ ܦܪܫܘܢܘ ܒܝܢ ܠفيلم ܘܠمسرح ܘܠtheater ܡܢܝܘ؟ ܗܝ ܕܝܣܐ حسب ܡܢܝܘ ܐܘ Theaterstück oder ܐܘ فيلم. ܟܪܘ ܗܡܢܘ ܐܬܪܐ ܓܠܒܐ، ܒܣ ܣܡܠܝ ܙܕ فيلم. ܒܣ ܐܘ Unterschied فيلم ܘtheater، ܕܡܝܢܐ ܒܘ theater ܚܐ ܟܬܠܗ ܒܣ chance ܚܐ ܟܘܐ ܥܠ ܐܘ مسرح ܘܟܡܫܬܥܐ، ܘܐܝܕܐ ܛܘܥܐ ܕܡܝܢܐ ܐܘ text ܕܝܕܗ oder ܡܢ ܡܐ ܬܘܐ، ܠܘܙܡ ܣܘܝܡ improvisieren. ܝܥܢܝ ܡܫܬܥܐ ܘܒܣ ܣܘܝܡ hoffen ܝܥܢܝ ܕܐܢܘܫܐ ܕܟܘ ܚܘܙܢ مسرحية ܕܠܘ ܡܫܝܟܝ ܒܡܕܐ. ܒܣ ܐܘ فيلم ܣܬܢܐ صعبة ܝܘ، لأنه ܢܩܘܬܐ ܚܐ ܟܡܒܠܫ ܒآخر سцеܢܐ ܕܘ فيلم. ܝܥܢܝ ܚܐ ܠܟܘ ܣܡܠܟ ܕܘ theater ܡܝ ܩܡܝܬܘ ܠܝ ܚܪܝܬܘ. ܒܠܐ. ܢܩܘܬܐ ܚܐ ܟܡܒܠܫ ܐܝܡܐ ܕܡܐܬ ܐܘ ܚܘܪܝܕܐ ܕܡܝܢܐ أول سцеܢܐ. ܘܟܡܣܓܠܝ ܠܗ ܐܒܥܘ ܢܩܬ، ܘܚܐ ܟܠܘܙܡ ܒܘܟܐ، ܘܠܐ ܡܢ ܡܐ ܬܘܐ، ܘܝܥܢܝ، ܝܐ، ܙܘܟ ܠܗ ܐܪܒܥܘ ܢܩܬ. ܟܠܘܙܡ ܕܥܪܬ ܟܠ ܢܩܐ ܒܘܟܬ ܘܟܠ ܢܩܐ ܣܝܡܬ ܥܝܢܝ ܡܕܐ. ܗܘ ܕܝܣܐ okay، ܘܕܝܣܐ ܒܘܟܬ، ܗܢܘ ܣܬܐ ܓܠܒܐ صعبة ܝܘ. ܝܐ، ܗܘܠ ܚܕ ܢܩܐ ܚܪܬܐ ܕܘܥܪ ܡܝܟܟ ܒܘ ܕܘܪܐ، ܕܥܒܪܬ ܒܘ ܕܘܪܐ، ܟܠܘܙܡ ܥܝܢܝ ܐܘ ܪܚܫܒܐ ܘܕܘܬܐ ܢܩܠܐ ܚܪܬܐ. ܟܡܘܢܘ ܗܪܟܐ ܡܚܬܝܢܐ ܡܐ ܐܘ ܡܨܕܪܘ، ܬܪܘ ܐܚܙܘܝܐ ܣܬܢܐ ܚܘܙܢ ܘܬܓܠܬ ܡܢܝܘ، ܘܒܬܪ ܕܘܥܪܝܢܐ ܢܩܠܐ ܚܪܬܐ ܠܘ ܣܘܕܝܕܢ. ܦܩܘܕܘܢ ܐܘ ܡܨܕܪܘ. Wow. Hast du das aus dem Museum geklaut, oder was? Du, die alten Teile sind haltbarer als der neue Schnickschnack. Aber das hier fällt unter Denkmalschutz. Hast du wirklich kein anderes? Die anderen sind verliehen. Deshalb, komm, probier mal, steig auf. Bist du versichert? Du, ich frag nur, falls ich mich drauf... Ey, sind Kunden da? Nee, wir machen aber auch in einer halben Stunde zu, Mann. Mach jetzt zu, ich hab was für euch. Ich weiß nicht, der Wagen wird gleich noch abgeholt. Dauert nicht lang, Mann. Mir ist echt was Verrücktes passiert. Du wirst es nicht glauben. Geh mal her. Ist das Kenan? Soll herkommen. Abi, ich glaub, du kommst besser mal. Huch, Ja, da will aber jemand schnell in den Feierabend. Ist mein Auto schon fertig? Ist mein Auto, ob mein Auto schon fertig ist? Ich wollte doch nur mein Auto abholen. Was ist denn da? Ist das... Kadir, du musst jetzt langsam erwachsen werden. Du musst deine eigenen Entscheidungen treffen. Für dein Leben. Verstehst du? Amına koyayım. Amına koyayım. Amına koyayım! Check! Ja, herzlich willkommen, liebe Gäste, zu Eins, Zwei oder Drei. Und heute dreht sich alles rund um das Thema Schifffahrt. Wir haben drei Teams, die gegeneinander spielen und Fragen beantworten. Und für jede richtige Antwort gibt es pro Kind einen Ball. Zuallererst begrüßen wir Team Rot. Beide. Ja. Möglich. Wahrscheinlich, der klatscht einfach. Oder er isst Heide. Das kann natürlich auch sein. Dankeschön. Die Karte. Wir brauchen die Karte. Wovon redest du? Scheiße, Mann, was soll das? Die lassen uns ohne Karte nicht über die Grenze. Gib uns die Karte! Jetzt überall Silos. Ja. Der ganze Dreck, der den Tieren passiert, kommt doch von hier. ܒܠܗ ܚܙܘܝܐ ܪܚܝܡܐ، ܡܦܪܓ ܠܢ ܘܡܣܕܪܘ ܥܡ ܚܕܘܕܐ. ܬܓܠܬ ܕܡܫܝܠܐ ܠܘܟ ܗܘܟܐ ܫܘܘܠܘ، ܠܘ ܡܢܕܡ ܠܘܟ ܨܢܥܬܐ ܕܣܝܡܘ ܠܘܟ ܐܘ قدرة ܕܡܕܥܪܬ ܗܘܐ ܐܘ ܙܒܢܘ، ܟܕ ܡܢܩܬ ܗܘܐ غير صنعة، ܐܘ ܟܕ ܡܬ ܗܘܐ ܠܘ ܢܩܠܐ ܚܪܬܐ ܐܘܢܘ، ܟܕ ܡܘܝܕܢܘ ܥܝܢܝ ܕܪܒܘ ܕܡܠܟ ܠܝ ܐܝܒܗ. ܟܕ ܡܘܝܕܢܘ ܥܝܢܝ ܕܪܒܘ ܕܡܠܟ ܠܝ ܐܝܒܗ، ܡܘ ܒܡܘ. ܒܣ ܢܩܘܬܐ ܟܡ ܦܟܪܢܘ ܐܝܙܐ ܬܘܝܢܘ 20 ܒܐܝܕܥܬܬܐ، ܟܕ ܡܓܝܪܢܘ ܗܘܐ ܓܠܒܐ ܡܝܕܘܢ̈ܐ. لأن ܚܕܟܡܐ ܙܡܢ̈ܐ ܒܒܝ ܕܡܝܢܐ ܠܬܝ ܗܘܐ ممثل ܒܐܠܡܢܝܐ، ܘܚܕܟ ܠܘܙܡ ܝܘܠܦ ܟܠ ܡܕܝ ܠܪܘܚܗ. ܘܚܕܟ ܚܘܙܐ ܕܡܝܢܐ ܣܐ ܐܠܡܢ، ܣܐ ܐܡܪܝܟܢ، ܐܡܝܗ ܘܒܒܝܗ ممثلين، ܘܗܢܐ 6 ܫܢ̈ܐ ܟܘ ܥܒܪܝ ܒأفلام، ܘܟܬܐ ܐܝܕܥܬܘ، ܘܐܘܢܘ ܟ ܠܘܙܡ ܣܡܐ ܗܘܐ، يعني، aneignen ܟܡܝܠܐ، ܘܟܡ ܛܥܘܠ ܓܠܒܐ ܙܒܢܘ. ܫܪܘܠ. Ja. Ja. ܐܝܢܐ ܩܝܘ ܟܕ ܡܕܘܡܬ ܗܘܐ ܗܕ ܥܝܢܝ ܡܕܝ، ܒܣ ܒܠܟܐ ܟܕ ܡܝܕܬ ܗܘܐ غير ܕܪܒܘܢܐ، ܐܫܡܘ ܕܡܚܝ ܦܝ ܐܘ ܝܘܩܪܝܕܘܟ. Ja، ܘܠܘܟ ܣܡܢܘ ܒܣ ܐܢܐ ܟܠ ܫܘܓܠܐ ܕܣܡܠܝ ܕܡܝܢܐ، ܚܬܐ ܗܘܐ ܥܠܝܡܘ ܟܪܘܚܡ ܐܝܙܐ ܩܘܝܬ ܠܗ ܕܡܝܢܐ Aufgabe ܘܠܐ فيلم، نه؟ ܚܟܡܪ، ja، ܫܦܝܪܘ ܩܘܝܬ ܠܗ ܟܠܘܐ، ܘ ja، ܚܠܟ ܩܘܪܣܬ ܐܢ ܐܚܬܝ ܥܕܐ ܐܘ script، ܚܒܣ ܟܫܘܓܠ، ܟܡܪ، ja، ܟܬܘܒܐ ܟܠ ܡܕܝ ܛܒܐ. Ja. ܒܣ ܡܩܡܐ ܚܕܟ ܝܘܪܘ ܟܡ ܢܩܐ، يعني، ܐܝܢܐ أفلام ܟܫܘܓܠ ܐܒܝܗ. ܘܐܝ ܕܪܒܘ ܐܘ ܩܕܘܡܘ ܕܐ ܬܚܪܣܝܘܬܐ ܟܡܩܕܡܬ ܙܐ Moderator ܕܐ ܬܚܪܣܝܘܬܐ ܗܕ ܙܐ ܕܐܢ ܢܥܝܡܐ ܡܩܕܡ ܠܘܟ، ܘغير ܬܚܪܣܝܘܬܐ ܣܬܢܐ ܟܝ ܒܘܟ ܬܘܒܬ ܠܢ ܡܘܕܥܢܘܬܘ ܥܠܢܝ ܣܬܢ؟ ܐܝ، ܐܢ 6 ܝܪ̈ܚܐ ܕܐܙܢܐ ܥܕܘ ܕܡܝܢܐ ܒܥܐܝܕܐ ܢܘܒܐ ܘܝܢܘ ܫܓܝܠܝ باخرة ܕܚܡܫܘ ܕܒܪܝܬܘ ܝܘ، يعني ܪܒܬܘ ܝܘ ܡܘܚܐ ܟܬܐ TV-Studio. ܘܐܝ ܡܫܝܠܐ ܠܝ ܗܟܕ ܟܝܒܝ، ܗܟܕ ܟܘ ܒܥܢܘ ܫܘܓܠܢܘ مذيع ܛܡܘ. ܡܘܪܠܝ ܐܝ ܩܝܠܘ، ܗܢܘ ܣܬܢܐ ܣܡܠܝ ܗܘܐ فترة ܠVodafone. ܘܐܝ، ܚܡܫܘ ܬܚܪܣܝܘܬܐ ܘܝܢܐ ܕܡܝܢܐ ܠܢ ܢܥܝܡܐ. ܐܝ، ܐܝ. ܘܟܠ ܝܘܡ ܫܘܓܠܘ ܘܣܬܢܐ 6 ܝܪ̈ܚܐ، ܗܢܘ ܒباخرة ܟܘܢܐ ܩܐ ܟܠܗ ܗܘ ܚܝܘ. 7 ܝܘܡܐ ܒܫܒܬܘ، ܘܗܢܝ 6 ܝܪ̈ܚܐ ܫܓܝܠܝ ܗܘܐ ܛܡܘ، ܟܬܠܝ ܗܘܐ ܝܪܚܘ Pause. ܘ ja، ܬܪܬܝ shows ܟܠ ܝܘܡܘ، ܘtraining ܒܣܝܡܘ ܗܘܐ ܓܠܒܐ. ܫܦܝܪܘ. ܐܘ ܦܪܫܘܢܘ ܒܝܢ ܠܘ ܩܕܘܡܘ ܕܡܩܕܡܬ ܬܚܪܣܬܘ ܕܐܢ ܢܥܝܡܐ ܘܕܪܒܐ، ܐܘ ܐ ܬܚܪܣܝܘܬܐ ܕܡܩܕܡ ܠܘܟ ܟܠܗ ܣܐ ܒܠܟܐ ܡܫܚܠܦܐ ܡܢ ܥܠ ܚܕܘܕܐ. يعني ܡܢܝܘ ܐܘ ܦܪܫܘܢܘ ܗܝ ܐܠܘ ܚܝܢܐ ܗܘܐ ܐܝ ܒܣܡܬܘ ܥܡ ܐܢ ܢܥܝܡܐ ܡܢ ܥܣܩܘܬܘ ܓܪܫ ܠܘܟ؟ ܥܡ ܐܢ ܢܥܝܡܐ ܟܝܟܐ ܥܣܩܘ ܗܘܐ، لأن ܟܘ ܡܢܟܦܝ، ܘܠܐ ܠܟܘ ܡܫܓܘܠܝ ܓܠܒܐ، ܚܕܟ ܠܘܙܡ ܟܘܢܐ ܩܐ ܡܫܝܠܐ ܫܘܘܠܐ ܘܗܘܟܐ. ܒܣ ܕܝܣܐ ܒܣܝܡܐ ܗܘܐ لأن ܚܕܟܡܐ ܟܘ ܡܚܣ ܡܩܐ ܟܡܒܣܘܛܝ. ܬܘܢܐ ܗܘܟܐ ܒTV-Show، لأن ܐܝ TV-Show ܗܬܐ ܟܝܬܘ ܣܬܢܐ ܒܐܠܡܢܝܐ. ܘܚܠܡܘ ܠܓܠܒܢ ܐܥܝ ܡܝܘ ܕܡܫܬܥܢ ܦܠܚܐ TV-Show. ܘܨܪ ܐܒܝ ܕܡܝܢܐ ܟܪܘܚܡܢܘ ܘܐ shows، ܐܝܟܘ ܕܟܝܬܘ ܓܠܒܐ ܢܘܫ̈ܐ ܥܠ ܐܘ مسرح، ܕܡܝܢܐ ܟܬ ܘܐ ܣܝ ܦܝܪܡܝܕܐ ܐܫܬܘ ܢܘܫ̈ܐ، ܘܠܘܓܚܟܘ ܘܐ ܡܘܚܐ. ܗܢܝ ܟܠܗ game shows ܢܝܚܐ ܕܟܝܒܐ ܪܘܒܚ ܡܝܕܘܢܐ ܘܡܘܚܐ. ܐܝ. ܐܘܟܝ، ܫܦܝܪܘ. ܠܐ ܬܬ ܓܒܝܪܘ، ܠܘ؟ ܠܘ. ܟܡܦܬܟܪܬ ܬܥܕܬ ܓܒܪܬ؟ ܠܘ ܐܥܕܘ. ܐܫܟܠܘ ܙܢ ܦܘܝܫܘ ܟܝܟܐ flexibel. لأن ܐܘ ܫܘܓܠܢܘ، ܝܥܢܝ، ܠܘ ܟܒܥܢܘ ܬܘܐܠܝ ܐܥܕܘ ܕܡܝܢܐ ܝܬܘ، ܟܘܢܐ ܩܐ ܒܟܝܘ ܐܥܠܝ، لأن ܗܪܟܐ ܒܪܠܝܢ ܢܘ، ܗܪܟܐ ܒܡܘܢܟܢ ܢܘ، ܘܗܪܟܐ ܟܘ ܕܥܢܐ ܦܪܐܓ، ܐܝܟܘ ܡܐ ܬܘܐ. ܐܫܟ ܢܛܪܢܘ ܟܝܟܐ. ܗܘܠ ܨܘܝܐ ܕܐܘ ܫܘܓܠܘ. ܐܘܟܝ. ܟܡܛܘܠܢܐ ܩܘܬܐ ܙܬܪ. ܟܡܒܐ ܬܥܕܬ ܓܒܪܬ ܥܡܐ، ܓܕ ܡܩܒܠܘ ܗܘܟܐ ܟܕܡܠܘܟ ܟܠ ܝܘܡܘ ܗܪܟܐ، ܝܘܡܘ ܗܪܟܐ، ܟܡܩܕܡܬ ܕܝ ܬܚܪܙܬܬ̈ܐ، ܓܕ ܡܫܬܥܬ ܒܘ ܦܠܝܡܢܘ، ܓܕ ܡܝܕܬ ܕܘܪܘ ܥܡ ܥܠܡܬܬ̈ܐ. ܐܝ ܕܪܒܘ ܟܡܦܬܟܪܬ ܥܠܡܬܘ ܣܘܪܝܝܬܘ ܥܓܒܐ ܓܕ ܡܩܒܠܘ ܐܡ ܡܝܕܘܢܢ̈ܐ؟ ܐܘ ܟܠܘܙܡ ܩܦܬ ܚܕܘ ܠܓܘܪ̈ܢܐ ܕܡܝܚܘܟ ܡܘ ܫܘܓܠܝܕܘܟ؟ ܝܐ ܚܒܪܟ ܝܘ، ܡܘ ܒܡܘ، ܒܣ ܐܘܢܘ ܝܥܢܝ ܐܝ ܦܟܪܝܕܝ، ܗܫ ܟܡܛܘܠ ܟܝܟܐ، ܗܘܠ ܕܩܘܬܝ ܐܫܡܘ، ܘܕܟܝܒܝ ܐܘܢܘ ܡܢܩܝܢܘ. ܗܟܐ ܕܣܡܢܘ ܐܘܢܘ أفلام، ܘܪܐ ܐܝܢܐ أفلام ܟܣܡܢܘ. ܒܠܐ. ܗܢܘ ܝܘ plan. ܘܐܝܙܐ ܕܝܬܝ ܚܕܘ، ܚܕܘܕܐ ܝܥܢܝ، ܐܝ ܚܘܒܘ ܛܡܘ ܝܘ. ܟܬܘ ܝܘ ܛܡܘ ܐܝ ܚܘܒܘ. ܐܝܢܐ ܩܝܘ، ܗܝ ܣܬܢܐ ܓܕ ܡܘ ܐܘܟܝ، ܘܗܬ ܣܬܢܐ ܐܘܟܝ، ܒܘ ܚܝܠܘ. Genau، ܐܝܙܐ ܕܡܘ ܠܐ ܟܒܥܘܢܘ ܣܝܡܬ ܐܘ ܦܠܡܢܘ ܠܐ ܟܣܡܢܘ ܠܗ. ܗܘܟܐ ܝܥܢܝ، wenn's passt. ܐܗܐ، ܐܘܟܝ. ܟܠ ܡܕܝ اتفاق ܝܘ ܥܡ ܚܕܘܕܐ ܚܒܪܘܟ ܝܘ. ܐܚܢܢ ܣܬܢܝܢܐ ܩܠܐ ܕܓܒܝܪܝܢܐ، ܛܪܝܘܝܠܢ ܡܝ ܟܠ ܡܕܝ، ܣܡܠܢ ܢܝܩܪܬܘ، ܘܒܬܪ ܢܩܚܪܬܘ ܡܫܪܝܠܢ ܚܕܟܡܝ ܡܘ 0، ܡܘ 0، ܟܠ ܡܕܝ ܚܬܘ. ܝܥܢܝ، ܐܘܨܘܝܐ ܝܘ ܓܠܒܐ ܕܘܫܪܘܠܘ، ܥܠܝܡܘ ܥܠܡܬܘ ܘܐܬܬܘ ܓܒܪܘ، ܕܣܝܡܝ ܒܠܟܐ ܥܝܢܝ ܫܘܓܠܘ ܥܡ ܚܕܘܕܐ، ܕܦܗܡܝ ܚܕܘܕܐ، ܡܕܝ ܓܠܒܐ ܐܘܨܘܝܐ ܝܘ، ܐܝܢܐ ܩܝ ܠܐ ܟܢܘܦܩܠܘܟ ܒܬܪ ܕܡܠܘܟ. ܝܥܢܝ ܪܢܝܘ ܡܕܝ ܝܠܘܟ. ܐܝ ܕܪܒܘ ܟܘܚܘܙܬ ܐܝ ܡܣܪܚܬܘ ܘܡܣܪܚܘ ܣܘܪܝܘܝܘ ܘܐܡ ܩܕܡܘܢܐ ܐܡ Moderator ܕܣܘܪܝܘܝܐ. ܐܝܕܐ ܟܡܬܚܩܒܬ ܐܦܪܘܣ ܚܙܘܐ، ܐܝ ܡܣܪܚܬܘ ܣܘܪܝܝܬܘ، ܐܝ ܚܙܝܬܝܕܘܟ ܕܗܬ ܗܘܝܠܘܟ تجربة، ܢܣܝܘܢܐ ܥܡ ܐܠܡܢ ܘغير، ܐܝ ܕܪܒܘ ܟܘܚܘܙܬ ܕܘ ܥܡܝܕܢ؟ ܠܐ ܟܘܕܥܢܘ ܓܠܒܐ Moderatoren ܣܘܪܝܘܝܐ. ܝܥܢܝ ܡܕܝ ܨܥܒܐ ܝܘ. ممثلين ܟܘܡܢܘ، ܝܥܢܝ، ܟܝܬܘ ܕܡܝܢܐ Portale ܒܐܠܡܢܝܐ، Schauspielervideos ܘܠܐ filmmakers، ܗܒܣ ܟܠܘܙ ܡܚܬ ܐܘ ܠܫܢܘ ܘܟܘܪܚ ܡܢ ܟܝܒܐ ܡܫܓܠ ܣܘܪܝܘܝܘ. ܚܙܐ ܠܝ ܒܣ ܚܕ ܟܘܡܫܓܠ ܡܕܢܚܘܝܐ ܝܘܐ، ܐܫܘܪܝ. ܒܠܐ. ܘܠܘ ܚܙܐ ܠܝ ܘܠܘ ܚܕ ܕܟܬܝܒܐ ܝܘܐ ܐܪܡܝܫ ܘܪܐ ܐܣܝܘܫ. ܒܣ ܚܕ. ܗܢܘ ܒܐܠܡܢܝܐ، ܘܠܐ ܟܘܡܢܘ ܡܝ ܣܘܝܣܪܐ ܝܘܐ. ܒܣ ܝܥܢܝ ܗܪܟܐ ܒPortal ܝܘܐ، ܝܥܢܝ ܓܠܒܐ ܢܩܘܨܐ ܝܢܐ. ܐܘܢ ܣܬܢ ܦܟܪܝ ܝܥܢܝ ܚܕܝ ܥܕܐ ܦܠܡ ܣܘܪܝܘܝܘ ܥܡ Sponsoren ܘܟܬܘܠܝ ܣܬܢ ܝܥܢܝ Drehbuch ܟܡܝܠܐ، ܠܘ ܕܡܪܢܘ ܥܕܘ ܟܠ ܡܕܝ، ܒܣ ܝܥܢܝ ܟܬܘܝܘ Pilotserie، ܓܠܒܐ ܒܣܢܬܘ، ܒܣ ܚܕ ܟܠܘܙܡܢܐ طبعاً Sponsoren ܘProblem ܢܩܘܨܐ ܝܢܐ ܐܢ ܢܘܫ̈ܐ ܓܠܒܐ، ܘܠܐ ܠܐ ܟܡܚܘܢ ܪܘܚܝ. ܠܐ ܟܘܕܥܢܘ. ܫܪܘܠܘ. ܫܪܘܠܘ. ܝܥܢܝ ܚܕ ܚܘܙܐ ܕܡܝܢܐ، ܐܝ، ܢܩܘܨܐ ܝܢܐ، حتى ܝܥܢܝ ܟܝܬܘ ܓܠܒܐ موهبة ܣܘܪܝܘܝܐ. ܕܝ كوميدي ܘܠܐ ܡܢ ܡܐ ܬܘܐ، ܝܥܢܝ ܛܘܐ ܝܢܐ. ܒܣ ܢܩܘܨܐ. ܐܝ، ܝܥܢܝ ܟܪܚܡܬ ܕܡܫܬܥܬ ܢܩܐ ܒܦܠܝܡ ܕܗܘܐ ܒܘ ܠܫܢܘ ܣܘܪܝܘܝܘ ܘܕܣܝܡܬ ܠܗ ܐܘ ܕܗܘܬ ܡܫܬܥܝܘܢܘ ܐܝܒܗ ܥܡ group ܕܣܘܪܝܘܝܐ. ܐܝ، auf jeden Fall. Ja. ܟܬܠܘܟ ܢܝܫܘ ܗܘܟܐ ܚܠܡܘ. Ja, auf jeden Fall. إن شاء الله. ܚܕܡܪܝ ܝܥܢܝ ܟܬܘܠܝ ܣܬܢ ܘܟܬܘܒܘ، ܗܪܟܐ ܝܘ، ܒܣ ܚܕ ܟܠܘܙܡܠܗ ܐܢ ܢܘܫ̈ܐ. ܐܘܢ ܕܡܝܢܐ ܡܢ ܟܬܘܠܝ ܐܝ crew ܟܠܗ، ܘكاميرا، ܘمخرج ܟܠܗ، ܝܥܢܝ مخرج ܟܠܘܙܡ ܡܫܓܠ eigentlich ܗܝ ܣܬܢ ܣܘܪܝܘܝܘ. ܒܣ كاميرا، set design، ܘܟܠܗ ܝܥܢܝ ܗܢܝ، ܟܬܘܠܝ ܐܫܡܝܐ ܘܟܠܗ ܠܬܢܐ ܣܘܪܝܘܝܐ، لأن ܠܐ ܟܘܕܥܢܘ ܣܘܪܝܘܝܐ ܕܟܘܣܝܡܝ ܗܘܟܐ ܡܝܕܘܢܐ professionell. Ja. ܗܢܘ ܩܛܪܘ ܝܘ، ܒܢ ܕܣܘܪܝܘܝܐ، ܠܟܘܕܢ، ܝܥܢܝ، ܕܗܘܐ ܣܬܢܐ ܗܘܟܐ ܡܕܐ ܟܠܘܙܡ ܡܠܬܡܬ، ܒܠܟܐ ܡܘ ܐܘܪܘܦܐ ܟܠܗ، ܡܘ ܣܘܝܕ، ܡܐ ܟܠ ܕܘܟܬܐ ܡܘ ܐܬܪܐ ܢܫ̈ܐ، ܝܐ. ܡܐ، ܝܥܢܝ، ܟܠܘܙܡ ܠܗ ܟܕܡܠܘܟ ܣܦܘܢܣܘܪ̈ܐ، ܟܠܘܙܡ ܠܗ ܢܫ̈ܐ ܕܡܥܘܢ ܕܘܟܬܐ، ܐܠشخص ܟܠܗ ܕܦܝܫܝܘ، ܐܘ ܥܒܘܕܘܝܘ، ܐ ܟܡܝܪܬܢܐ، ܝܥܢܝ، ܥܒܕ ܠܘܟ ܚܕ ܟܘܕܥܬ بشكل professional ܡܢ ܘܡܢ ܟܠܘܙܡ، ܘܡܩܐ ܥܣܩܘܝܘ، ܘܟܡܐ شخصات ܟܠܘܙܡ ܠܫܢ ܒܬܪܐ ܕܝ ܟܡܝܪܐ، ܢܩܐ ܬܪܝ ܡܩܡ ܕܝ ܟܡܝܪܐ. ܝܐ. الممثلين ܟܠܘܙܡ ܬܘܐ weltweit، ܒܒܪܝܬܐ ܟܠܗ ܐܘ casting. ܗܢܐ ܡܘ ܒܡܘ. ܝܐ. ܡܘܟܐ ܟܡ ܟܠܦ ܣܬܢܐ، حتى ܕܡܝܢܐ ܐܢ ܢܫ̈ܐ ܕܝ ܟܡܝܪܐ ܕܘ ܒܗܪܐ، ܟܠ ܡܕܐ، ܝܥܢܝ ܟܝܬܘ ܐܠܦܐ ܫܘܓܠܢ̈ܐ ܒܬܪܐ ܕܝ ܟܡܝܪܐ. ܒܠܐ. حتى ܕܡܝܕܝ ܒܣ ܐܟܠ ܗܘܐ، ܟܠܘܙܡ ܠܝ ܥܝܫܐ ܕܡܝܢܐ. ܝܐ. ܘ casting ܚܠܝܒܐ ܣܡ، ܡܟܡܝ ܠܗ ܫܦܢ، ܚܠܝܒܐ، ܡܠܬܡ ܙܘܙ̈ܐ ܝܥܢܝ. ܐܝ، ܚܟܠܘܙܡ ܚܕܝ ܥܕܐ ܚܘܙܐ ܘܣܘܝܡ ܒܒܪܝܬܐ ܟܠܗ ܐܘ casting. ܩܢܬ ܩܘܝܬ ܠܗ ܐܢ ܢܫ̈ܐ ܕܟܠܘܙܡ ܠܗ، ܝܥܢܝ ܠܘ ܦܝܠܡܗܢܘ. ܠܝܬܘ ܓܠܒܐ ܒܐܠܡܢܝܐ. ܡܢ ܟܒܥܐ ܕܡܐ ܕܗܪܟܐ ܐܕܐ ܢܫ̈ܐ ܕܡܝܢܐ ܕܡܦܪܓ ܐܘ ܕܪܘܚܡ ܕܗܘܐ ܣܦܘܢܣܘܪ، ܡܢ ܟܒܥܐ ܕܡܐ ܕشخصات، ܒܠܟܐ ܟܝܬܘ ܢܫ̈ܐ ܥܬܝܪ̈ܐ ܕܟܒܥܝ ܡܥܘܢܝ ܗܘܟܐ ܡܕܐ، ܠܦܠܝܡ ܣܘܪܝܝܘ، ܡܣܪܚܬܐ ܣܘܪܝܝܬܐ، ܟܒܥܐ ܕܡܐ ܕܡܕܐ، ܕܩܘܪܬ ܡܕܐ. ܐܘܢܐ ܡܬܐܟܕܢܐ، ܐܝܙܐ ܬܘܐ ܐܘ ܦܝܠܡ ܕܡܝܢܐ، ܠܟܒܥܢ ܕܐܡܪܢ Hollywood level، ܒܣ ܒܠܐ. ܝܥܢܝ ܡܪ ܟܝܢܘ level، ܗܪܟܐ ܕܟܕܥܝܢܐ ܠܗ ܣܬܢܐ ܒܐܠܡܢܝܐ، ܟܝܢܘ level، ܟܡ ܟܠܦ ܘܡܬܐܟܕܢܐ ܟܡ ܟܠܦ ܙܬܪ ܡܐ ܕܟܥܒܪ ܟܠܗܘܐ. ܒܣ ܬܘܐ ܡܕܐ ܝܥܢܝ ܠܝ ܐܡܬܐ. ܡܕܐ ܫܦܝܪܐ ܚܕ ܠܟܛܘܥܐ ܠܗ. ܘܐܢܐ ܥܝܢ̈ܐ ܟܠܗ ܟܚܘܙܢ ܐܘ ܦܝܠܡܢܘ. ܘܗܘܟܐ. ܝܥܢܝ ܠܝܬܘ ܓܠܒܐ ܣܘܪܝܝܐ ܕܚܟܝ ܒܣܘܝܡ ܕܡܝܢܐ ܟܠܗܘܐ ܒܕܥܝܐ، ܡܬܐܟܕܢܐ ܗܘܟܐ. ܝܥܢܝ ܟܡ ܟܠܦ ܙܬܪ. ܫܪܘܠܘ. ܝܥܢܝ ܐܝܙܐ ܚܕ ܕܘܒܥ ܦܝܠܡ ܓܠܒܐ ܛܘܐ. ܐܝ، ܐܘ ܡܕܐ ܕܟܚܓ ܕمصرف ܐܥܠܗ ܙܬܪ ܡܘ ܡܕܐ ܕܓܕܘܬܝܘ. ܡܐ ܟܠܗܘܐ. ܡܐ ܟܠܗ ܒܠܐ، ܚܒܪܘܟ ܝܘ. ܚܠܩܘ ܥܘ ܨܒܪܝܕܐ، إن شاء الله ܒܘ ܚܝܠܐ ܕܐܠܗܐ، ܒܠܟܐ ܒܘ ܙܒܢܐ ܕܥܬܝܕ، ܚܕ ܩܘܕܪ ܣܘܝܡ ܡܕܐ ܗܘܟܐ ܐܣܘܪܝܝܐ، ܕܗܘܐ ܢܫ̈ܐ ܕܪܚܡܝ ܕܡܥܘܢܝ، ܒܘ مادي ܒܘ ܐܝܩܘܢܘܡܝ، ܕܗܘܐ ܢܫ̈ܐ ܡܫܬܥܝܘܢ̈ܐ، ܝܥܢܝ، ܩܝܘܠܘ ܚܠܡܘ ܝܘ ܘܢܝܫܘ ܝܘ، ܚܕ ܗܘܐ ܠܗ Ziel ܢܝܫܘ ܗܘܟܐ ܩܘܡܐ، ܠܘ ܙܒܢܐ ܕܥܬܝܕ ܟܝ ܒܕ ܗܘܐ. ܟܡܘܢ ܡܦܪܓܝܢܐ ܡܐ ܣܕܪܘ ܚܪܢܐ ܟܪܝܘ، ܐܠܘ ܗܬ ܠܘ ܒܠܚܘܕܐ ܟܡܬܠܬ، ܟܡܫܬܥܬ، ܘܟܡܩܕܡܬ ܬܚܪܣܝܘܬܐ، إنسان ܟܬܠܘܟ multi-talent ܗܬ normal، ܟܬܠܘܟ talent ܓܠܒܐ، ܦܪܓܝܢܐ ܡܐ ܣܕܪܘ ܚܪܢܐ ܟܪܝܘ ܘܒܬܪ ܕܥܪܝܢܐ ܢܩܐ ܚܪܬܐ. ܒܠܐ ܬܓܠܬ، ܗܪܟܐ ܡܢ ܟܒܥܐ ܕܡܬܠܢ، ܟܕܩܬ ܦܝܢܘ، ܟܬܠܘܟ instrument ܡܫܚܠܦܐ، ܣܦܘܪ ܡܢ ܟܘܣܝܡܬ؟ ܟܡܫܬܥܢܘ ܦܝܢܘ، ܟܬܠܝ ܗܪܟܐ ܐܝ ܦܝܢܘ، ܟܘܢܐ ܩܕ ܥܘܓܙܢܐ ܘܪܣܡܢܐ Dampf ablassen، ܚܐ ܐܝܕܪ ܟܡܪ ܠܗ ܒܘ ܐܠܡܢܝ، ܟܡܫܬܥܢܘ ܦܝܢܘ، ܘܠܐ ܐܝܙܐ ܕܪܘܚܡܢܘ ܙܡܪܬܐ ܕܡܝܢܐ، ܟܝܘܠܦܢܘ ܠܗ. ܠܝܒܝ ܩܘܪܝܢܘ ܢܘܛܐ، ܒܣ ܗܘܟܐ ܝܠܦܢܘ ܝܥܢܝ ܡܝܕܢܘ. ܡܝܕܢܘ ܪܘܚܘܟ، ܒܪܐܒܘ. ܐܝ. ܐܝ. ܝܥܢܝ، ܒܒܝ ܣܬܢܐ ܡܘܙܝܟܐ ܝܘ، ܡܝܡܬ ܟܬܢܐ ܢܥܝܡܐ ܟܘܢܐ ܩܗܘܠܐ ܠܢ instrument، ܬܘܝܘ ܓܝܬܪ، ܦܝܢܘ، keyboard، ܡܐ ܬܘܐ. ܗܘܟܐ ܚܐ ܝܥܢܝ ܟܝܘܠܦ. ܛܘ، ܓܠܒܐ ܛܘ. ܘܣܦܘܪ ܡܢ ܟܘܣܝܡܬ، ܟܡܬܝܩܢܘܢܘ ܗܘܣܬ ܡܫܬܥܐ ܠܘܟ ܫܟܠܬ ܡܫܚܠܦܐ ܕܣܦܘܪܬ. ܟܪܚܡܬ ܕܡܬܠܢ؟ ܫܦܘܪܬ ܡܢ ܦܐܫ ܒܗܘܢܝ، ܝܥܢܝ ܡܢ ܣܡܠܝ ܓܠܒܐ، Eishockey ܡܫܬܥܐ ܠܝ فترة، ܦܪܒܘܢ. ܘTaekwondo، ܝܥܢܝ Kampfsport، martial arts. ܕܝܩܠܗ. ܗܢܝ ܟܘ ܡܫܬܥܢ ܕܘܪܘ ܐܝܢܐ ܩܐ ܚܕ ܕܗܘܐ multi-talent، ܕܗܘܐ ܠܗ sport ܡܫܬܥܬ، instrument ܕܝܩܬ، ܐܡܝܕܘ ܢܢܝ ܟܘ ܡܫܬܥܢ ܕܘܪܘ ܒܘܬ ܫܬܥܢܝܘ ܕܦܠܝܡ̈ܐ ܐܘ ܒܘܩܕܘܡܘ ܐܝܢܐ ܩܐ ܕܡܝܢܐ ܚܝܪܝ ܥܠ ܐܘܪ ܩܝܕܘܟ ܟܡܝ واو، ܗܢܘ ܡܬܠܘ ܐܝܢܐ ܩܐ ܟܡܫܬܥܐ ܠܗ تايكواندو، ܡܫܬܥܐ ܠܗ ܗܘܟܐ، ܕܘ ܒܝܢܐ ܠܗ ܕܘܪܘ ܕܝܩܠܗ، ܟܝ ܒܣܘ ܝܡܠܗ. ܗܢܝ ܟܡܣܬܦܬܬ ܡܢܝܗܝ ܒܘ ܕܘܪܝܕܘ؟ ܝܥܢܝ ܟܠ ܡܕܝ ܚܕ ܝܠܦ plus ܝܘ. ܝܥܢܝ Pluspunkt، ܡܩܡ ܚܟܝܒܐ، ܬܘܐ ܙܡܘܪܘ، ܬܘܐ ܪܩܕܘ، ܬܘܐ Kampfsport، Taekwondo، ܡܢ ܡܐ ܬܘܐ، ܟܠ ܡܕܝ ܝܥܢܝ plus ܝܘ. ܠܟܘܕ ܥܢܘ ܒܘܣܪܝܘ cast، ܐܒܙܬܣܐ، ܗܢܝ ܕܟܘ ܡܕܝ ܐܘܝܩܪ، ܐܝܢܐ ممثل ܟܡܫܬܥܐ ܒܘ ܦܠܡܢܘ، ܗܢܝ teilweise ܝܥܢܝ ܩܘܬܐ ܒܣ ܟܘ ܟܬܒܝ ܐܘ sport. ܕܡܝܢܐ ܟܝܬܘ film ܟܘ ܟܪܟܝ ܥܠ ܢܘܫ̈ܐ ܕܟܘ ܣܝܡܝ Wing Chun ܡܢ ܡܐ ܬܘܐ، ܘܠܐ ܟܘ ܣܝܡܝ Skifahren. ܒܘ ܫܝ. ܟܘ ܟܬܒܝ ܫܝ، ܟܚܘܙܢ أنه ممثلين ܟܠܗ ܕܟܦܐ ܩܠܥܝ ܫܝ، ܘܛܥܡܘ ܟܘ ܟܪܟܝ ܟܘܡܒܠܫܝ ܩܠܥܝ ܠܢ مهم ܝܘ ܠܘ ܕܘܪܘ. ܒܠܐ. ܝܥܢܝ ܡܩܡ ܚܟܝܒܐ ܫܛܘܛܪ ܝܘ. ܗܘܟܐ ܝܘ، ܗܘܟܐ ܝܘ. ܡܘܟܐ ܝܢܐ ܐܢܣܢ ܒܟܠ ܡܕܝ ܕܗܘܐ multi-talent، ܕܗܘܐ ܠܗ talent ܡܫܚܠܦܐ، ܒܟܠ ܡܕܝ ܐܚܝܕܐ ܟܘܢ ܟܡܬܝܩܢܘܢܘ ܦܫܛܪ، ܘܟܠ ܢܩܐ ܠܘ ܒܥܝܢܝ ܡܕܝ ܟܘ ܚܝܪܬ ܒܚܕܘ ܕܘܟܬܘ ܟܦܝܫܬ، ܟܠ ܢܩܐ ܟܘܐ ܠܘܟ ܕܪܒܘܢܐ ܡܫܚܠܦܐ، ܟܝܒܘܟ ܡܢܩܬ ܗܬܘ ܡܕܝ ܕܟܪܚܡܬ ܘܕܟܒܥܬ، ܠܟܡܬ ܐܗܐ ܦܝܫܢܘ ܒܣ ܒܘ ܡܕܢܘ مجبور ܗܢܘ ܟܕܣܘܝܡܢܘ، ܐܠܘ ܠܬܠܝ غير ܡܕܝ ܕܣܘܝܡܢܘ. ܟܘ ܡܫܬܥܐ ܕܘܪܘ. Ja. ܚܬ ܗܢܘ ܕܝ Moderation ܕܡܝܢܐ، ܒܚܝܕܝ ܠܘ ܡܦܟܪܕܝ ܝܥܢܝ ܫܘܓܠܢܘ ܗܘܟܐ ܣܬܢܐ، ܣܡܠܝ ܗܘܐ 2018 ܠVodafone، ܫܓܝܠܝ ܝܥܢܝ مذيع ܒܘ teleprompter. ܗܢܝ ܕܟܘ ܩܘܪܢ ܐܢ أخبار، ܒܣ ܟܘ ܩܘܪܢ ܝܥܢܝ، ܠܘ؟ ܗܘܟܐ ܡܕܝ ܣܡܠܝ. ܗܢܝ ܕܝ ܒܟܪ ܚܙܠܗ ܘܡܪܗ ܟܒܥܝܢܐ ܠܘܟ مذيع ܘ6 ܝܪ̈ܚܐ training أحسن ܡܕܝ. ܘܥܕܘ ܗܢܘ ܣܬܢܐ ܕܡܝܢܐ ܕܪܒܘ ܝܘ ܐܝܙܐ ܕܠܘ ܬܘܐ ܡܕܝ ܒܘ تمثيل، ܚܠܘ ܟܘܕܐ. ܒܠܐ. Ja. ܒܣ ܥܕܘ ܕܡܝܢܐ ܐܦܪܝܠ ܟܝܬܘ film ܕܝܣܐ. ܘܟܡܢ ܡܫܕܪ ܠܝ ܐܘ link، 9 دقايق ܝܘ ܗܘܟܐ ܡܕܝ، ܘܥܕܘ ܟܣܝܡܝܢܐ Langspielfilm، ܝܥܢܝ ܐܘ Produzent ܟܣܝܡ film ܟܡܝܠܘ، ܥܕܘ ܒܢܝܣܢ. Okay، ܫܦܝܪܘ. Comedy، ja. ܛܘ. ܗܝܢܐ ܕܘܪܘ ܙܬܪ ܟܘ ܪܚܡܬ ܡܝܕܐ ܕcomedy oder ܕܗܘܐ ܬܘܟܐ ܗܢܘ جدي ܐܘ ܕܝܩܠܐ؟ ܐܘܢܘ ܟܪܚܡܢܘ ܐܝ Kombination ܕcomedy ܘܕܝܩܠܐ. ܗܘܟܐ ܟܝܟܝ ܚܕ Jackie Chan. ܗܘܟܐ ܡܕܝ ܐܘܢܘ ܟܪܚܡܢܘ غلبة. ܕܠܘ ܬܘܢ ܗܘܟܐ ܝܥܢܝ ܝܩܘܪܐ، ܒܣ ܕܝܣܐ ܗܘܟܐ ܡܕܝ ܡܫܬܥܐ ܠܝ ܘܢܩܘܬܐ ܒܣܝܡܘ ܝܘ، ܝܥܢܝ ܠܘ ܟܠ ܢܩܐ ܒܣ ܡܕܝ ܚܕ. ܫܪܘܠܘ، ܫܪܘܠܘ. ܘܗܝܢܐ ܝܘ ܐܠܘܟ ܐܘ ܡܬܠܘ ܕܟܡܝܕܐ ܕܡܐ ܡܫܬܥܝܘܢܐ ܕܦܠܝܡ̈ܐ ܕܟܪܚܡܬ ܠܗ غلبة ܟܡܬ ܗܢܘ ܡܬܠܘ ܝܘ ܐܠܝ؟ ܟܪܚܡܢܘ ܕܫܬܥܢܝܕܐ. Jim Carrey، ܟܪܚܡܢܘ Jim Carrey غلبة. لأن ܟܡܘܐܬܐ ܡܘܓܚܟܘ ܕܚܘܙܢ أفلام ܕܝܕܗ. Okay. ܫܪܘܠܘ. ܣܡܠܗ ܕܡܝܢܐ Die Maske، The Mask. ܗܘܟܐ أفلام. ܟܡܓܚܟ ܝܥܢܝ ܒܣ. ܘܐܘܢܘ ܟܪܚܡܢܘ ܓܘܚܟܢܘ ܐܝܙܐ ܕܚܘܙܢ أفلام. ܫܪܘܠܘ. لأن ܐܚܝܐ جدي genug ܢܐ. Ja، ܚܕ ܟܠܘܙܡ ܝܢܐ ܩܐܡ ܚܠܩ ܫܡܘ stress ܕܟܬܠܗ ܒܘ ܦܪܓܘ ܕܓܘܚܟ ܘܕܡܬܢܚ. ܘܒܐ ܡܩܕܡܘܢܐ ܕܐ ܬܚܪܣܝܘܬܐ، ܡܢ ܝܘ ܐܠܘܟ ܗܘܟܐ Vorbild، ܕܡܬ ܗܢܘ غلبة ܛܘܘ ܝܘ ܘܗܬܐ ܒܝܢ ܕܐܢ ܢܘܟܪ̈ܝܐ؟ ܐܘܢܘ ܟܪܚܡܢܘ Jimmy Fallon، ܐܘ أمريكي. ܗܝ ܣܐ ܟܘܡܕܝܢܬܫ غلبة ܛܘܘ ܝܘ. ܘܐܝܙܐ ܕܚܘܙܢܐ ܒܐܠܡܢܝܐ Ralf Schmitz ܒܫܡܗ. ܒܣ ܝܥܢܝ ܠܘ ܟܚܘܙܢ ܗܘܟܐ ܒܢܘܫ̈ܐ ܕܟܘ ܫܘܓܠܝ مذيع ܘܟܘ ܡܦܟܪܢܘ ܡܢ ܟܝܒܝ ܡܘܝܕܢܘ ܡܝܢܐ، ܝܥܢܝ ܗܘܟܐ ܐܘܢܘ ܥܒܪܢܘ ܠܝ ܡܣܠܐ ܘܣܡܠܝ ܝܥܢܝ mein Ding. Ja. ܐܒܪ ܗܬ ܟܡܐ ܕܘܟܐ ܐܘܢܘ wirklich ܩܕܪܢܘ ܣܘܝܡܢܘ ܡܝܕܢܘ ܡܝܠܗ ܒܣܡܠܝ ܘܛܘܘ ܢܦܩ ܥܡܝ. ܟܡܦܬܟܪܬ ܬܘܟܐ ܠܘ؟ Ja، غلبة، غلبة. Okay. ܗܢܘ غلبة ܛܘܘ ܝܘ ܡܝܕܐ غلبة ܥܠ ܐܘ chance. Ja. Ja. ܘܕܡܫܝܠܢܘܟ ܫܘܠܘ ܚܪܢܘ ܣܬܢܐ، ܥܠ ܦܠܩܐ ܡܚܝܐ ܘܟܠ ܡܝܕܐ ܒܚܝܐ، ܒܠܟܐ غلبة ܠܘ ܡܦܪܫ ܠܘܟ ܣܬܢܐ ܘܚܕ ܡܝܕܘܢܐ. ܗܬ ܕܪܓܘ professionell ܟܘܣܝܡܬܘ ܫܘܓܠܝܕܘܟ. ܘܟܘܕܥܬ ܒܬܪܐ ܕܝ كاميرا ܐܝ ܕܪܒܘܝܘ، ܩܡ ܕܝ كاميرا ܐܝ ܕܪܒܘܝܘ. ܐܝ ܕܪܒܘ ܟܘܚܘܙܬܘ ܫܘܓܠܝܕܢ، ܐܚܢܐ ܒܬܪܐ ܕܝ كاميرا ܠܝܬܘ ܬܢܘܫܐ، ܒܣ ܩܘܡܐ ܕܝ كاميرا ܟܝܬܘ. ܐܒܐ ܐܘܢܐ ܠܬܢܘ ܗܪܟܐ، ܝܥܢܝ ܡܪܘܡܐ ܕܝܬ ܟܒܥܬ ܟܝܬܘ ܒܠܒܘܟ ܘܒܡܝܚܘܟ ܡܪܐ ܦܬܝܚܘ ܠܘ ܙܝܥܬ. ܒܝܠܝ ܛܥܡܘ ܗܬܢܢ ܗܘܐ. ܐܘܢܘ ܚܙܐܠܝ sketch ܚܕ ܗܘܠܗ ܥܘܕܘ، ܘܐܝܙܐ ܕܒܒܝ ܣܢܐ ܟܘܚܘܙܐ ܥܘܕܝ ܬܚܪܙܬܬ̈ܐ، ܟܝܒܐ ܣܘܢ überzeugen، ܟܝܒܐ ܕܐܡܪ ܡܘ ܒܡܘ، ܘܐܚܘܢܝ ܣܢܐ ܐܘܢܝ ܢܝܒ. ܡܝܬܢ ܡܘܓܚܟܘ. ܡܥܓܒܠܝ ܗܘܐ ܓܠܒܐ. Ja، ܗܢܘ talent ܝܘ ܚܕ ܟܝܒܐ ܬܘܐ wahrhaftig، authentisch، authentic، ܩܡ ܐܝ كاميرا. ܬܘܕܝ. ܟܝܬ ܓܠܒܐ ܢܘܫ̈ܐ ܕܐܝܙܐ ܐܝ كاميرا ܕܟܘܩܝܬܘ، ܟܘܡܝ ܓܝܪܝ. ܘܗܢܘ ܚܕ ܠܘܙܡ ܫܘܓܠ ܐܝܒܗ، ܒܣ ܓܒܝܟܘ ܡܥܓܒܠܝ ܓܠܒܐ ܘܓܚܟܢܘ ܓܠܒܐ ܢܢܘܐ. ܐܝ ܛܘܒܘ، ܐܝܢܐ ܩܝܐ ܛܘܒܘ ܝܘ، ܗܐ. ܐܠܨܘܝܘ ܝܘ ܐܠܘ ܗܕ ܟܘܥܒܕܬ ܒܘ ܡܝܕܢܘ ܐܝܢܐ ܩܕ ܟܘܒܬ ܕܘܪܢ ܝܕܘܟ ܘܟܬܝ ܥܕܐ ܐܝܢܐ ܩܕ ܓܘܚܟܬ ܐܘ ܚܕ ܥܘܝܐ ܫܘܪܚ ܫܒܘ ܟܘܕܬ ܐܝܢܐ ܩܕ ܡܦܪܓܘܢܘ ܥܠ شخص ܡܢ ܕܗܘܐ، ܝܥܢܝ ܠܟ فرق، ܡܘ ܥܡܝܕܢ ܐܘ ܢܘܟܪܘܝܘ. ܐܝܢܐ ܩܐ ܐܘ ܕܘܪܝܕܐ ܟܘܛܘܪܐ ܕܡܝܟܐ ܟܒܠܒܝ، ܐܝܕܐ ܪܚܫܘܢܘܝܘ ܝܘ ܟܒܘܟܝܘܢܘ ܥܡ ܐܘ ܕܘܪܘ، ܐܝܕܐ ܦܨܝܚܘܝܘ ܝܘ ܟܘܓܘܚܟܘܢܘ، ܐܝܕܐ ܒܡܢܝܘ ܐܝܢܐ ܩܝܘ ܚܕ ܟܘܡܪ okay ܝܘ ܗܢܘ، قادر ܣܘܝܡ ܐܘ ܫܘܓܠܝܕܐ، ܐܘ ܕܘܪܝܕܐ قادر ܣܘܝܡ ܠܗ. Ja، ܗܘ ܚܠܘ. ܒܝܠܐ، ܬܓܠܬ ܟܡܘܢܘ ܐܝܕܐ ܟܒܥܬ ܕܡܬ ܡܝܕܐ ܚܪܘܝܘ ܚܕ ܓܘܢܘܝܘ allgemein ܕܗܘܐ ܠܘܟ ܡܝܕܐ ܕܒܥܬ ܕܡܬ، ܦܩܘܕ. ܐܝ، ܟܡܘ ܚܒܪܐ، ܟܠܗ ܕܚܘܙܢܝ ܬܚܪܙܬܬ̈ܐ، erstmal ܬܘܕܝ ܠܝ Einladung، ܡܥܙܡܠܟ ܠܝ، ܢܢܘܐ، ܬܘܕܝ ܓܠܒܐ، ܘܠܘܓܝܡܝ ܣܬܢܐ. ܘܫܠܘܡܐ ܠܓܘܪܓ ܩܘܪܝܩܘܣ، ܠܐܢ ܗܝ ܐܬܝ ܗܘܐ ܐܝ ܦܟܪܝܕܐ ܗܘܐ، ܕܐܡܪ ܠܗ ܐܘܢܣܬ ܡܫܓܠܢܘ ܩܐ ܗܪܟܐ. ܘܠܟܠܗ ܣܘܪܝܘܝܐ ܕܟܒܥܝ ܡܬܠܝ professionell. ܝܥܢܝ ܚܕ ܟܝܒܐ ܡܒܠܫ ܣܘܝܡ workshops، ܠܟ ܠܘܙܡ ܡܘܝܕ ܠܗ مدرسة، ܬܠܘܬܘ ܐܫܢ̈ܐ ܡܕܪܫܬܘ. ܚܕ ܟܝܒܐ ܣܘܝܡ workshops، camera workshops، ܟܒܥܐ ܬܘܢ Improvisationsworkshops، ܡܡܐ ܬܘܐ. ܒܣ ܝܥܢܝ ܬܘܢ ܙܬܪ ܣܘܪܝܘܝܐ ܕܡܬܠܝ. ܟܬܘܐ ܓܠܒܐ ܫܦܝܪܘ ܠܐ ܣܘܪܝܘܝܐ ܟܠܝ. ܫܪܘܠܘ. ܬܘܕܝ ܓܠܒܐ ܐܠܘܟ، ܒܣܝܡܘ ܗܘܐ ܘܣܘܘܕܘ ܥܡ ܚܕܘܕܐ، ܐܝ ܬܚܪܙܬܝܕܢ ܒܣܡܬܘ ܦܝܬܘ، ܐܘܢܣܬܢܐ ܘܓܝܡܝ ܣܬܐ ܟܘܒܝܢܐ ܫܠܘܡܐ ܠܘ ܡܝܩܪܘ ܓܘܪܓ ܩܘܪܝܩܘܣ، ܐܠܘ ܟܕܡܠܘܟ ܐܘܪܢ ܝܕܐ، ܡܠܐ ܟܝܬܘ ܥܠܝܡܘ ܗܘܚܐ، ܡܠܢ ܐܚܢܐ ܠܬܠܢ ܗܫ، ܟܬܝ ܥܕܐ ܠܕܥܝ ܘܝܢܐ، ܐܝܢܐ ܩܕ ܚܙܐ ܠܢ ܐܚܢܐ ܣܬܢܐ ܐܡܐ ܕܘܢܐ ܕܣܡܠܘܟ ܕܡܦܪܓ ܠܢ، ܡܠܢ wow، ܟܬܝ ܥܕܐ ܥܠܝܡܘ ܣܘܪܝܘܝܘ، ܗܘܚܐ ܓܠܒܐ ܫܦܝܪܘ، ܡܥܓܒܠܢ ܓܠܒܐ، ܘܟܛܠܒܝܢܐ ܠܘܟ ܟܫܝܪܘܬܘ ܒܚܝܝܕܘܟ ܕܠܦ ܩܕܡ، ܟܠ ܡܝܕܐ ܕܢܓܚܬ ܡܢ ܟܝܬܘ ܒܠܒܘܟ ܕܗܘܐ، ܘܕܡܠܟ ܥܡܘܟ ܓܠܒܐ ܛܘܒܘ، ܘܫܠܘܡܐ ܓܠܒܐ ܠܒܘܢܘܝܐ ܠܒܒܘܟ، ܥܡ ܢܘܪܘ ܡܝܩܪܘ ܓܘܪܓ ܥܝܣܐ ܘܠܝ ܝܩܪܬܘ ܟܘܠܐ، ܘܐܢ ܫܐ ܐܠܗ ܚܘܙܝܢܐ ܚܕܘܕܐ ܢܩܐ ܗܘܚܐ live ܚܝܘ ܟܕܟܡܝ ܥܡ ܚܕܘܕܐ، ܟܕ ܡܦܨܘܚܝܢܐ ܘܟܫܝܪܘܬܘ ܒܦܠܚܘܢܝܕܘܟ ܬܓܠܬ. ܬܘܕܝ ܓܠܒܐ ܢܢܘܐ. ܐܠܟ ܣܝܘܡܘ ܒܣܝܡܘ، ܫܠܘܡܐ ܠܘܓܝܡܝ، ܘܐܢ ܫܐ ܐܠܗ ܚܘܙܝܢܐ ܚܕܘܕܐ. ܫܝܢܘ، ܐܢ ܫܐ ܐܠܗ. ܚܙܘܝܐ ܪܚܝܡܐ، ܬܘܕܝ ܐܠܝܟܘܢ ܣܬܢܐ ܕܦܝܫܝܬܘ ܥܡܢܐ ܕܡܦܪܓܟܘ ܐܝ ܬܚܪܙܬܘ، ܟܘܒܥܝܢܟܘ ܝܘܡܘܬܘ ܒܣܝܡܐ، ܚܠܡܘܢܘ ܛܘܒܘ، ܦܘܫܘܢ ܒܫܠܘܡܘ.